ကိုကြမောင်းမေးပေးပါတဲ့ကိုကြမောင်းကိုကြမောင်းမေးပေးပါတဲ့မီလို့လေးထပ်ပုံမရမှာတဲ့ဘောပို့ပေးလိုက်ပါကိုစားပါကြီးခင်ဗျာဟုတ်ကဲ့ရှိပါတယ်ရှိပါတယ်ဘုရားဟောကကိုလာခဲ့လေးကို ဒီတော့ပြည်တော့နော်ဆက်ရှင်နဲ့ဟုတ်လားဟုတ်ပါဘူးဒါယူပါနော်ဟုတ်ကဲ့ဗီလာနေနဲ့ရောက်ပါပြီနော်ဗီလာနေလို့ဘွဲရနောက်ဘွဲမှာပါနော်ဘွဲတော့ရှောက်ပြန်ပါဟုတ်ပါလေကိုတက်ပြန်ပါဆီရအဝါကလုံးရရလွတ်တယ်လွတ်တယ်ဒီဟုတ်ကဲ့ဘာလို့မလဲဘာကြောင့်လဲ ပါကားလေးမှာဘနာတို့ကတ်လုံးမိပါပါနော်ဟောအေးမေးကြည့်ပြီမလေးနော်ဘာပါဟုတ်ပါချေလုံးချေလုံးဟုတ်ကဲ့ပါဒါပြလိုက်ပါနော်ဟုတ်ပါတယ်ရိုးကြောထဲမှာပါနော် ဟုတ်ပါတယ်ရိုးကြောထဲမှာပါနော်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 ဟုတ်ပါတယ်
ဘယ်လေးတော့မှတ်တတ်ပါနော်3 2 1မှာရတယ်ဒါအပြည့်ပါမယ်ပြရပါမယ်ပြရပါမယ်ဘယ်နဲ့ပြောလို့ဘုန်းကြီးကငါ့ကိုဆီရတယ်ဘယ်လိုလဲကျွန်တော်ကတော့ကျွန်တော်ကြီးမလားရိုးကြောပါနော်ဟုတ်ပါပြီပြီးတော့အေးလို့ကောင်းကောင်းရတယ်ဘောကောင်းလေးပွားပို့လိုက်ဆိုတော့ဆိုတော့ကတော့ဒီကနေ့ကဘယ်လိုလဲဘုန်းကြီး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 ဒါကကျွန်တော်ရေးရမယ်နဲ့ဒါဒါလည်းကြားရတယ်ကျွန်တော်ချင်းနဲ့ချင်းနဲ့ကျွန်တော်ရေးချင်ပါတယ်အားလုံးဟုတ်တယ်ဒါလည်းကြားရတယ်ရှင်းပြီလားကျွန်တော်ရေးချင်ပါတယ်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 လာခက်ချင်းဘုဇလာဘုဇလာဆုံးလို့လာခက်ချင်းလာလို့ရပါတယ်ကိုရဲ့အကျင့်ကိုလာလို့ရပါတယ်ဘယ်လိုဆုံးမဆုံးဆိုတာညောင်းလို့အပင်ရောဘလားဆုံးမတဲ့ပြန်လို့ဘူးလို့ဇာတ်ရလာတယ်ကွာမရတဲ့ကျဲတယ်ကောဘာလဲအကောင်ရေဘောမပြေဘူးဘာလဲပါဒီဟုတ်ပါတော့ဒီမှာတိုးတာနဲ့အနိုင်ဖိုက်ပေါ်ကြီးတိုးတာနဲ့တကားလဲအယူကျော်တယ်မှာစီစဉ်တဲ့သူတွေလဲစီစဉ်တတ်တယ်နော်ခုနော်အယူကျော်တဲ့မှာလာဆော့တာပါဘယ်လိုလုပ်လို့တိတ်လို့လဲနေတော့နေဆိုဟေးဟောချင်းကြီးလေးနားမပြရနော်သွားကားလိုက်ကဲဘိုးတန်လေးကတော့ကြားနေရခင်ဗျာโอเคพาบอล่ะงาบอล่ะไม่ดีดีกว่าเนาะเดี๋ยวก็ได้กันครับครับครับจ้องอ่ะดูฮะคุณเอาดิเจนน่ะนานๆต้องชิมดิน่ะโอเคน่ะแม่นโอเคคนน่ะดีกว่าครับดีกว่าครับအဲ့ဒါသွားပြီးသွားစားနေတယ်မှာတော့စိတ်ဆိုးစိတ်ဆိုးနေတယ်ခေါင်းပေါက်ရေဘူးလောက်ဝင်လာလို့ဘာမှရောက်မင်းဆွေးပြီးသွားပြန်ကားလိုက်တိုင်းဘာလို့ဘာကြီးဝင်နေမှုမှန်ကိုမကြီးဟောဓာကြီးရဲ့ကလေးတွေပါกูเพิ่นซิรู้อยากรู้เว้ยกูเป็นหน้าบ่ชามันดิโอ้โหเจ้าเพิ่นเต้นอยู่กูเฮ้ย
ကျွန်တော်တို့ကဒီနေ့ကိုလာကိုစိတ်ဆိုးအောင်စလိုက်ပြီနော်ညာလေးကိုညာလေးကိုဘာလို့မပတ်ချောင်းရောမယ်ခါးကောင်းရယ်ကိုဘာလို့ဟုတ်တယ်ဟာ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 ထောက်ပါထောက်ပါဟုတ်ကဲ့ထောက်တော့ပါတယ်ပြောပြီတော့လာမင်းတို့ကိုခေါ်လာတယ်ဟေးရပါတော့ရောကြတယ်စာမေးပေါက်သွားတယ်ဒီစာမေးအော်ကူရာကောင်းတယ်ဟာညာကောင်းတော့ဘယ်တော့ရေးရအောင်ကောင်းပါဘာလဲဘယ်ကြောင်လာလဲဘယ်တော့တက်နေတာပါကဲအမကတော့စစ်တူးဖြစ်သွားပြီနော်ဟုတ်ပါတယ်ဝနာရဲ့ဘယ်လေးရဲ့ကြားပါလဲနက်နက်ပြီးရမလားခဏပဲစောက်ပါဘူးနှစ်ဖက်လုံးပြေးနေမှာဘယ်လေးစောက်ပြီးတက်ပါပါလားအပြန်ကြီးတယ် 72 ပါဘယ်လေးတော့ဆယ်ကုန်းပြတ်သွားပြီเซเว่น2ป่ะเนาะเดลี่ซาเป้ป่ะต่อยพวกเราป่ะถ้ามาพ้องป่ะเนาะซาเป้เจิง27มาเชียวซาเป้ป่ะแกเจิงกะละตะลงพี่ป่ะเนาะตะลงพี่เลยครับเออโหเนี่ยคาราตรูอ่ะอมัตตาอยู่เนี่ยโชว์อ่ะแล้วขึ้นตู้นั่นแหละดิครับอยู่ดีๆตัวตองนั่นว่ะ73ป่ะดีกว่าเจออะไรจังเลยตองว่ะนะครับเช็คกระดาษดันลงก็ตองว่ะตองดิ37มาดีกว่าเอ้ยเนาะมาว่ะเนาะโมดันเบ้ซาเวจิ73ป่ะครับเชลีบัดจ้ะครับแล้วโหลโอ้เจ๊ก็เราสายไล่ไปเนาะวันน่ะเนาะเจ๊ก็เราตรงสายไล่อยู่นะครับผมสายไล่อยู่ครับโอเคขึ้นเลยล่ะไม่รู้เนาะเจ๊ก็ตัวสายไม่ได้เลยเองเองเลยအော်ဝါတော့အားကြီးနဲ့ပန်းတာလေအဲ့တော့အဖိုင်နဲ့ဆော်ရတာပေါ့အော်ဝေးပါတယ်ခင်ဗျာတလုံးတော့လာဒီဘက်မှာကောင်းနေတယ်အကိုကြီးနော်ကိုဘူဘူကြော့ရေးတင်ချက်လေးထွက်ပြီးပြန်ဝင်ကြည့်လိုက်ပါကိုကြော့ရေးဂျေကလာကောင်းပါနော်အပေါ်ကန်လာလို့ပြန်ပြီးခင်ဗျာဒီနေ့ကိုလည်းလေးရတယ်ကောင်းပါဖေနော်ဟုတ်တော့ဟုတ်တယ်ကိုကြီး37မှာပေါ်လို့ရတယ်နော်ချိန်တိုင်းဖားနဲ့ငားနဲ့ဆိုကြာပါဘူးဟောတော့ကြီးရှင်းတက်လာနောက်ကိုပုတ်သွားတယ်စားချိန်73ပါခင်ဗျာဟင်းတယ်အောင်ကူကူကျောက်တယ်ခင်ဗျာချောက်ကြီးကောင်းတယ်ဟေးဒီကံကြီးကောင်းတယ်ဗျာဝင်းနေတော့လိုင်းထောင်းနေလဲချောက်ပြောပေးနော်ကျွန်တော်နာမည်ကတော့ sorry line ပါအော့ဝေးပါနော်လုံးလာပဲဗျာဗီလာနေကဟိုဘက်ရောက်နေပါနော်စားပြီချိန်73ပါခင်ဗျာဘုရားမှာပြည့်လို့ခေါ်လာပြီရက်ခွဲလာပြီဆင်းနေပါနော်ကြည်လာခကြီးကောင်းနေဗျာဟုတ်ကဲ့တငယ်ချင်းလောက်ပြပါမယ်နော်ဒီဘက်ကလိုင်းလေးကဘာဖြစ်နေလဲမသိဘူးဘုရားပါလား
哦，对吧？你们家买的？哎，牛了，我看牛了，牛来吧，牛都牛来吧。啊，牛没有，放牛来。干嘛呢？吃乌沙呗吧。你吃啥吧？哦，这么少。啥呗钱？啥呗不能少。嗯，再讲。好嘛，对呀，对呀。那可以了，干啥呢？西边的干。啥子有啊？没。当然。啥呗？里头是干么？sorry 吧，别问威廉不进来，对了 ，sorry 吧，姑姑婆婆叫，要别问没了，那，这边炸完了吧？姑姑婆婆叫，嗯，我叫，阿妈也火锅，有没火麻圆心的？真的是，嗯，他把光了。关键娃娃，哎，这里呢。再帮我了，喏，哎，这里吧。我帮，我帮，我。过来，过来，过来。我们，这里不要留了。搞嘛这边？这个啦，搞嘛喏。这边关键啦。干嘛？你到底玩了几？给你用家来办的。不要！不要！啥子车？哎，这里吧。对对对，要的。这个高嘛，这个。别管嘞，都有交过的呀，管嘛呢？火锅鸡没来呢，你妈一闹来。喂，要的，喂吧的，啥没吃嘛，这个吧。哦，啥不钱？哎，对吧？那当然没有啥的呀。那你啥不没交呢？对，哎吧。哦，没出来哇哩。来两来，我们俩来两来啥的呀？搞哪呀？搞嘛的呀？这你搞了嘛？你把的？出来不来的？那不是的呀？不然人家那个倒霉啊！哎，别人来攻击了，晓得吧？哑巴等眼睛了，哑巴等眼睛。哎，阿不啦？搞嘛的呀？干嘛这玩意儿？扶 A 吧，扶 A 的吧，你这是捏出来吧？加油吧，那就，哎，那就那样，回不他家不抓嘞，没，那不便宜呢，回不啊，多那就拿他呀，还拿多少？还有哪个的？没拿五的，这家你们钱比较多。
这都摔了，你看这腿呀，老摔过来了。这边啥吧，你喏，好 A 吧，过来。哎，阿伟。好的，好的，好嘛，这个呢？这个呢？这个呢？龙米外边，快点吧。快吧。这都没得外边。听你的，估计啊，你是老机房喏。太棒了，喏。就啥呗，太棒了。太棒了，没得的，你们。不说以后该干了吧，喏，我那边边讲完了吧。那我们来轮那么讲，连困难搞。这七位三位是吧？啊，三位 A 吧。三位 A 别拉拉边。这单我看下喏，三位 A 别打。好呢，过七五一的。这边在讲。这边这里都。这边呢，鬼不鬼气的，看没？那边看嘛。那边看嘛。那边高呢。这里弄啊，这里弄啊，拉扯呢。这里弄没？不错，你叫几匹吧？那蓝衣的高了，高了，你叫几匹吧？你来，你来高。这边啊，你叫几匹不叫？我比你多了。这得了，不得了，真的了。干嘛丢娃娃？干丢娃娃的。都说这个老板干什么？我哪老板什么吧？什么丢娃娃的？哎，我别打娃呢。哪个？这哪一边打娃呢？哪一边打娃有没有？哎，你也别吹哦，超报告塞给了电话了，这个呢，他妈也没时间呢，干嘛打电话了？哪一把？七五三八表。没得了，没得了，先找娃娃来，怎么样？啥不接？哎，哪一把？怎么样？好吧，你调个加码嘛。啊？这明年表，这高嘛，那干啥了？啊，没来过。超级，这卡出来吧，你跑一下不来了。干嘛呢？你甩干嘛？赶紧甩干嘛？别玩了嘛！你那么操，我哪懂你呢？我给我们表来表。哪一把？别那么表的卡。没哪一把呢？七爷嘛啥？还有呢？李斌。干一瓶咋办？喏，干一瓶咋办？干一瓶咋办？他包白金，他搞来，喏，搞嘛。现在来云南那不比，牛奶包喏，牛奶在哪里吃的吧？他妈的，啥味的？搞那个么呀？青州的白的，我那包。搞那搞那也麻烦，伢子没路了，多少个都闹呢，伢子钱呢？该包的少管喏，我那不清搞嘛。哎，这样嘛？啊，这边我也买，我身上买，也好，我拿过来喝。什么？喂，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 哎，滚嘞！就那都油椒滚嘛吧，可能油椒油椒谁用滚的嘛？那谁用的了？这边的嘞。啊，这个太油了吧？这番的。这滚的。这滚了，这个滚嘛？喏，这阿龙我这番的一个。这边的的。哈哈哈哈哈哈！喂。
干嘛呢？喂，咱们准备准备吧。啊啊。来来，别别，过多了。哎，太牛逼了！那牛毛，那他妈的，那牛毛我他妈见的，我多少流泪的，太牛逼了！那流泪，牛毛，大斌。喂嘞！我那白抓的，兄弟。好歹贵，路外边买点南岭西的可以的吧？西大西大要酒。给单包过来吧，喏，拿一来吧嘛，拿一来单包过来，喏，单包过来的酒。酒喂，你他妈的！过来，你要少一点毛你的，看没？都是干那个使用过嘛，有叫。不然过来就干了一点，吃了拿完了，有叫嘛，他干他的，冬天冬天有叫。OK OK OK。这边来不要，那蓝家蓝客厅的对吧？来来来。哦，搞嘛，喏。搞嘛，这个苗。搞嘛的嘛，养活的，搞嘛，搞嘛，喏，养活来点啊。别那点，喏，家里那点呐，他妈几点弄的，怎么少完呢？没吧这个苗？没吧的，喏。没吧的。我产业，喏，现在弄啥了？对，哪一批大白呢？搞你的，干啥？我干啥？我干啥？啊！这也搞呢，搞呢。这几开，这几开。全部搬进家里。啥不接？哪一堆吧？哪一堆吧？怎么样？我妈生的嘛，这老包我还给人家赔了三百，我超包钱，这老包的，那多一点老包的，你出嘛就没得，对不对？这边你，这得一斤的都，嗯，看尾巴怎么样？怎么这大包的？单对吧？两万对吧？直接生的就包的。怎么打的？嗯，打住。九九位，几号？几号？来碗粥。对，来碗嘛，哥。对，来碗嘛。九位，九位，加点重要。哎。这就是了，他们咋那么要玩呢？他们都啥都要玩，他们咋那么要玩去了？啊，你们包啥子？我给你们包包哪个？七五年你们啥辈来的？他们咋那么要玩去了？五八没中一八一的。你们呢？你们包的？这个是。别跟说了。俺家家呢，这不是那么多的。给，好来吧嘛。拿皮包的钱，皮皮有多少？两万多。拿这个条码。完后吧。啥不接？完后吧，可能。给你啥不吧？完后吧，可能。好嘛，这个嘛。这干了个干嘛呢？好，来吧嘛。有肉的话，我哪地方肉呀？哎，快来吧，别打，来吧，别打。再几位？给，老手弄，老手买股，别别的，给哪里投去？哦，高嘛，那稳呐，稳呐，这干活，干活那高嘛，这轻干活，高嘛的。要几台？几台？几台呀？万块嘛 ？Eleven 块嘛？好的，就那个。几个人？你。高嘛的，兄弟，那等了我了。怎么的？怎么？妈妈干我，好嘛？
好的，慢点吧，喏，拽拐嘛，拽拐嘛，好的，拽拐嘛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 ，拽拐
ยาเชื่อยาเชื่อยาวันนั้นผมจ่ายแล้วนะเรื่องอะไรวันจ่ายไปวันเนาะโอเคได้มาขอเราไปเชื่อนั่นรู้โอ้กล้วยมาจันทร์ยูจอร์เรียกล้วยมาวะเนาะโอเคอารมณ์เปลี่ยนซะไปเนาะเชื่อซะไปเนาะปีนี้เราจะจี้มาเงี้ยปล่อยตัวไปโอเคโอเคซื้อมาเนาะซื้อเนี่ยเชื่อจริงเนี่ยซื้อมาเนาะ ไอ้หน้าเป็นหน้าปีนี้เลยจะแกเชิญแล้วมั้งนะจะจะจ่ายเลยเนาะแกปรมาตย์ไปมาแล้วเว้ยนายเอาอะไรมั้งเนี่ยเจ๊กล้าเชื่อชอบปะนายไปมาไหนอาจจะจับไปเนาะเดี๋ยวนี้ไปมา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 เดี๋ยวนี้ไ
ပဲဗျာနော်တင်းပွဲမော်ရနှစ်ပွဲတည်တာကိုလေကိုလေကိုလေဒီမနေ့နေထိုးလာပူလို့